ແກງເຫັດອີ່ຫຼີເດ້ ຫາຢູ່ແຕ່ວ່າບໍ່ກິນເດ້. ເອົາມາເບິ່ງທາງອີ່ແມ່ບໍ່ ຫາແຕ່ວ່າມັກກິນຄັກ. ມາ ມາ ບາດນີ້ກໍກັບເຂົ້າມາຫາແກງເຫັດ ເຮົາກໍຕັ້ງຄ້າງນ້ຳ ແລ້ວກໍໃສ່ເຄື່ອງທີ່ເຮົາໄດ້ຕຳໄດ້ໂຂກລົງໄປລະຈ້າ ບັກພິກ ຫອມແດງ ແລ້ວ ແລ້ວກໍຈະໃສ່ເຫັດລົງໄປ ນ້ຳເດືອດບຸບໆໆໆ ແນວນີ້ກໍໃສ່ຜັກຕິ່ວເລີຍຈ້າ. ໃສ່ຜັກຕິ່ວນີ້ກໍໃສ່ຈົນວ່າເບິດກຳໜຶ່ງພຸ້ນລະ ເກັບມາເທົ່າໃດກໍໃສ່ເທົ່ານັ້ນ. ຫຼັງຈາກນັ້ນກໍປຸງລົດຊາດເລີຍຈ້າ ກໍຈະໃສ່ເກືອຈັກໜ້ອຍ ນ້ຳປາຮ້າໃສ່ຕາມໃຈຊອບເນາະ ມັກໜ້ອຍມັກຫຼາຍກໍໃສ່ລົງໄປ. ຢ່າຂາດບໍ່ໄດ້ເລີຍ ລືມບໍ່ໄດ້ເລີຍ ກໍຄືຜົງນົວຈ້າ ໃສ່ລົງໄປເນາະ. ກໍຕົ້ມໄວ້ຈັກຄາວ ເພາະວ່າເຫັດເຮົາມັນສຸກແລ້ວເນາະ ອີ່ແມ່ກໍຕົ້ມຈັກຄາວແຄ່ນັ້ນລະ. ກໍມາເປີດເບິ່ງ ກໍຄົນຄຸເລຄຸເລ ກໍລອງເບິ່ງເນາະຈ້າ ຊິມເບິ່ງວ່າລົດຊາດໄດ້ຫຼືຍັງ. ຖ້າລົດຊາດໄດ້ແລ້ວກໍເອົາເລີຍເນາະຈ້າ. ເມນູວັນນີ້ກໍປະຢັດໄປອີກຄາບເນາະຈ້າ ບໍ່ໄດ້ເສຍເງິນພໍບາດຈ້າ. ມາເດີ ມາເດີ ແລ້ວ ແລ້ວກໍຕັກພ້ອມເສີບເລີຍຈ້າ. ມາ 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 ມາສົດແກງເຫັດຮ້ອນໆນຳກັນ. ຜູ້ໃດມັກກິນຄືອີ່ແມ່ແດ່ ຕົ້ມແບບລາວໆແນວນີ້ ບໍ່ຄ່ອຍໄດ້ມັກໃສ່ເຄື່ອງປອກເຄື່ອງປຸງໃສ່ອີ່ຫຍັງມາກມາຍນະຈ້າ ມັກຕົ້ມແນວນີ້ກໍແຊບແລ້ວ. ແກງເຫັດແລ້ວ ແລ້ວກໍວ່າຊິກິນເຂົ້າແຊບໆ ມື້ນີ້ຄົນໜ້ອຍກໍເອົາອີກແລ້ວຈ້າ. ໂອ້ຍ ແອວຢາກກິນນົມ ເພາະວ່າຫຍັງວາຕິ ຍາມບ່າຍເພິ່ນບໍ່ນອນເລີຍ ປ້າບອກວ່າບໍ່ນອນເລີຍ ສົງໄສຊິງ່ວງນອນ. ອາວະສານອາຫານເຢັນฉัນອີກແລ້ວຈ້າ. ນ້ອງແບມນີ້ກໍຈັກເປັນແນວໃດເດ ຍາມອີ່ແມ່ຊິກິນເຂົ້າຍາມໃດກໍຢາກກິນນົມ ແລ້ວກໍແມມໆໆໆ ບໍ່ແມ່ນເຮົາບໍ່ໃຫ້ກິນເດ ໃຫ້ກິນແລ້ວ.